ታፈቅር። ሀየል ኀበ አንቅዕተ ማያት፣ ከማሁ ታፈቅር ነፍስየ ኀበ እግዚአብሔር። ጸምአት ነፍስየ ኀበ አምላኪየ ሕያው። ማእዜ እበጽሕ ወእሬኢ ገጾ ለአምላኪየ። ሲሳየ ኮነኒ አንብዕየ መዓልተ ወሌሊተ፣ እስመ ይብሉኒ ኵሎ አሚረ አይቴ ውእቱ አምላክከ። ዘንተ ተዘኪርየ ተክዕወት ነፍስየ በላዕሌየ፣ እስመ እበውእ ውስተ መካን ማኅደረ ስብሐት ቤተ እግዚአብሔር። በቃለ አሚን ወበትፍሥሕት ደምፁ እለ ይገብሩ በዓለ። ለምንት ትቴክዚ ነፍስየ ወለምንት ተሀውክኒ? እመኒ በእግዚአብሔር ከመ እገኒ ሎቱ መድኃኔ ገጽየ አምላኪየ። ተሀውከት ነፍስየ በላዕሌየ። በእንተዝ እዜከረከ እግዚኦ በምድረ ዮርዳኖስ በአርሞንኤም በደብር ንኡስ። ቀላይ ለቀላይ ትጼውዖ በቃለ አስራቢከ። ኵሉ ማዕበልከ ወሞገድከ እንተ ላዕሌየ ኀለፈ። መዓልተ ይኤዝዝ እግዚአብሔር ሣህሎ ወሌሊተ ይነግር እምኀቤየ ብፅዓተ ሕይወትየ ለእግዚአብሔር። እብሎ ለእግዚአብሔር አምላኪየ አንተ ለምንት ትረስዐኒ? ለምንት ተኀድገኒ ወለምንት ትኩዝየ አንሶሱ ሶበ ያመነድቡኒ ፀርየ? ወያጸነጵዉኒ አዕጽምትየ ወይጼእሉኒ ኵሎሙ ጸላእትየ፣ እስመ ይብሉኒ ኵሎ አሚረ አይቴ ውእቱ አምላክከ። ለምንት ትቴክዚ ነፍስየ ወለምንት ተሀውክኒ? እመኒ በእግዚአብሔር ከመ እገኒ ሎቱ መድኃኔ ገጽየ አምላኪየ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 42። ፍታሕ ሊተ እግዚኦ ወተበቀል በቀልየ እምሕዝብ ውፁኣን እምጽድቅ። እምብእሲ ዐማፂ ወጽልሕው ባልሐኒ። እስመ አንተ አምላኪየ ወኃይልየ። ለምንት ተኀድገኒ ወለምንት ትኩዝየ አንሶሱ ሶበ ያመነድቡኒ ፀርየ? ፈኑ ብርሃነከ ወጽድቀከ፣ እማንቱ ይምርሓኒ ወይሰዳኒ ደብረ መቅደስከ ወውስተ አብያቲከ እግዚኦ። እበውእ ኀበ ምሥዋዒሁ ለእግዚአብሔር ኀበ አምላኪየ ዘአስተፍሥሓ ለውርዙትየ። እገኒ ለከ አምላኪየ በመሰንቆ። ለምንት ትቴክዚ ነፍስየ ወለምንት ተሀውክኒ? እመኒ በእግዚአብሔር ከመ እገኒ ሎቱ መድኃኔ ገጽየ አምላኪየ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 43። እግዚኦ ሰማዕነ በእዘኒነ ወአበዊነሂ ዜነዉነ ግብረ ዘገበርከ በመዋዕሊሆሙ። በመዋዕለ ትካት እዴከ ሠረወቶሙ ለፀር ወተከልከ ኪያሆሙ። ሣቀይኮሙ ለአሕዛብ ወሰደድኮሙ ዘአኮ በኵናቶሙ። ወረስዋ ለምድር ወመዝራዕቶሙኒ ኢያድኀኖሙ ዘእንበለ የማንከ ወመዝራዕትከ ወብርሃነ ገጽከ። እስመ ተሣሀልኮሙ። አንተ ውእቱ ንጉሥየ ወአምላኪየ ዘአዘዝከ መድኃኒቶ ለያዕቆብ። ብከ ንወግኦሙ ለኵሎሙ ፀርነ ወበስምከ ነኀስሮሙ ለእለ ቆሙ ላዕሌነ። ዘአኮ በቀስትየ እትአመን ወኵናትየኒ ያድኅነኒ። ወአድኀንከነ እምእለ ሮዱነ ወአስተኀፈርኮሙ ለኵሎሙ ጸላእትነ። በእግዚአብሔር ንከብር ኵሎ አሚረ ወለስምከ ንገኒ ለዓለም። ይእዜሰ ገደፍከነ ወአስተኀፈርከነ ወኢትወፅእ አምላክነ ምስለ ኃይልነ። ወአግባእከነ ድኅሬነ ኀበ ፀርነ ወተማሰጡነ ጸላእትነ። ወወሀብከነ ይብልዑነ ከመ አባግዕ ወዘሮከነ ውስተ አሕዛብ። ወመጦከ ሕዝበከ ዘእንበለ ሤጥ ወአልቦ ብዙኅ ለይባቤነ። ወረሰይከነ ጽእለተ ለጎርነ ሠሐቀ ወስላቀ ለአድያሚነ። ወረሰይከነ አምሳለ ለአሕዛብ ወሑሰተ ርእስ ለሕዝብ። ኵሎ አሚረ ቅድሜየ ውእቱ ኀፍረትየ ወከደነኒ ኀፍረት ገጽየ እምቃለ ዘይጽእል ወይዘረኪ እምገጸ ጸራዊ ዘይረውድ። ዝንቱ ኵሉ በጽሐ ላዕሌነ ወኢረሳዕናከ ወኢዐመፅነ ኪዳነከ ወኢገብአ ድኅሬሁ ልብነ። ወኢተግሕሠ አሰርነ እምፍኖትከ እስመ አሕመምከነ በብሔር እኩይ ወደፈነነ ጽላሎተ ሞት። ሶበሁ ረሳዕነ ስሞ ለአምላክነ ወሶበሁ አንሣእነ እደዊነ ኀበ አምላክ ነኪር። አኮኑ እግዚአብሔር እንተኀሠሦ ለዝንቱ እስመ ውእቱ የአምር ኅቡአተ ልብነ። እስመ በእንቲአሁ ይቀትሉነ ኵሎ አሚረ ወኮነ ከመ አባግዕ ዘይጠብሑ። ንቃህ እግዚኦ ለምንት ትነውም? ተንሥእ ወኢትግድፈነ ለዝሉፉ። ወለምንት ትመይጥ ገጸከ እምኔነ ወትረስዐነ ሕማመነ ወተጽናሰነ? እስመ ኀስረት ውስተ ምድር ነፍስነ ወጠግዐት በምድር ከርሥነ። ተንሥእ እግዚኦ ርድአነ ወአድኅነነ በእንተ ስምከ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም።